ໃນປັດຈຸບັນການຈັບປານ້ຳຂອງຖືວ່າຄຶກຄື້ນຫຼາຍສົມຄວນ ແລະກະລາຄາປານ້ຳຂອງກະຖືກລົງໃນຕະຫຼາດທົ່ວໄປ. ແຕ່ຈົ່ງລະວັງເນາະ ເພາະວ່າຫຼັງໆມານີ້ປານ້ຳຂອງເປັນພະຍາດຫຼາຍຂຶ້ນ ເນື່ອງຈາກວ່າແມ່ນ້ຳຂອງມີການປົນເປື້ອນສານໜູນັ້ນເອງ. Time to share. ດີພລັສ ຜະລິດຕະພັນປົກປ້ອງຕັບຈາກເຄື່ອງດື່ມແອລກໍຮໍ. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບພາບບັນຍາກາດການຈັບປານ້ຳຂອງ ທີ່ຫຼາຍຄົນອາດຈະເຫັນຕາມໂຊຊຽວທົ່ວໄປເນາະ ທີ່ວ່າມີການແຊກັນຊ່ວງນີ້ ກໍຖືວ່າຄຶກຄື້ນຫຼາຍ. ຫຼາຍຄົນກໍສະອອນເນາະ ເພາະວ່າຄົນລາວເຮົານີ້ເຊື່ອວ່າປານ້ຳຂອງເປັນປາທີ່ແຊບ ແລະທີ່ສຳຄັນຊ່ວງນີ້ປານ້ຳຂອງຖືວ່າມີລາຄາທີ່ຖືກລົງຫຼາຍກວ່າເມື່ອກ່ອນເນາະ. ແຕ່ສິ່ງທີ່ທຸກຄົນຕ້ອງລະວັງກໍຄືເລື່ອງຂອງການປົນເປື້ອນສານໜູໃນແມ່ນ້ຳຂອງ ເພາະວ່າຫຼາຍຄົນໜ້າຈະໄດ້ເຫັນຂ່າວເລື່ອງຂອງປາເປັນພະຍາດ, ເລື່ອງຂອງການປ່ອຍສານເຄມີຕ່າງໆ ທີ່ວ່າລົງສູ່ແມ່ນ້ຳສາຂາ, ສຸດທ້າຍລົງສູ່ແມ່ນ້ຳຂອງເນາະ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບຂອງທ່ານໝໍທ່ານໜຶ່ງທີ່ວ່າຢູ່ໃນປະເທດໄທ ເພິ່ນອອກມາແຊ. ເຈັງໝົດແລ້ວຄັບ ພາກເໜືອ ຄົນຊຽງໃໝ່ກັບຊຽງລາຍ ແລ້ວດຽວຕໍ່ໄປຈະຕາມມາດ້ວຍພາກອີສານລິມໂຂງ ເພາະສານໜູເນີ່ຍ ມັນໄຫຼທະລັກມາຈາກແມ່ນ້ຳສາຍກັບແມ່ນ້ຳກົກມາຕັ້ງ 4 ປີແລ້ວ ເພາະທະຫານວ້າພະມ້າໃຫ້ຈີນດຳທຳເໝືອງທອງ ດູຊິຄັບ ພູເຂົາຕົ້ນໄມ້ເຫ້ຍນໄປໝົດເລີຍ ໃຄຢູ່ລິມນ້ຳສອງສາຍນີ້ຄົງຮູ້ດີ ຂະໜາດໜ້າຮ້ອນນ້ຳຍັງໄມ່ໃສ ແຫຍ່ເທົ້າເນີ່ຍໄມ່ໄດ້ ຕັກມາໃຊ້ໄມ່ຕ້ອງພູດເຖິງ ເຮືອທ່ອງທ່ຽວເນີ່ຍຈອດສະໜິດຈົນສະໜິມຂຶ້ນ ເຈັງຕໍ່ມາປານ້ຳຈືດ ປາເນື້ອອ່ອນ ປາຄັງ ຮ້ານອາຫານຖອນເພີງທະຍອຍປິດ ເພາະຄົນກິນຫວັ່ນໃຈຫາຍເກ້ຍງໝົດເລີຍຄັບ ແບບນີ້ຕໍ່ໄປຈັບປາມາແລ້ວຄົງຕ້ອງຂັບລົດໄກໜ່ອຍ ຄົນພະເຍົາ ລຳພູນ ລຳປາງ ຕ້ອງລະວັງໄວ້ດ້ວຍນະຄັບ ຄົນກໍງົງວ່າອີສານໄປກ່ຽວອະໄລດ້ວຍອີກ ກໍນີ້ໄງຄັບ ມັນໄປບັນຈົບທີ່ແມ່ນ້ຳໂຂງ ແຕ່ໝໍກໍຍັງໄມ່ເຫັນນະຄັບວ່າມີໃຄເອົານ້ຳຈາກແມ່ນ້ຳໂຂງໄປຕວດຫາສານໜູບ້າງຫຼືຍັງ ສ່ວນຄົນທີ່ໄດ້ສານໜູເຮື້ອລັງເນີ່ຍ ຈະມີຝ່າມືຝ່າເທົ້າໜາ ມີຈຸດດຳໆແບບນີ້ນະຄັບ ຜົມລ່ວງແລ້ວມີເລັບເປາະ ອາດຈະມີອ່ອນເພລຍ ຫຼື ຊາປາຍມືປາຍເທົ້າໄດ້ຄັບ ສ່ວນອາການພິດເສີຍບພລັນເນີ່ຍ ມັນແຍກຍາກຈາກໂລກອື່ນ ອາດຈະມີປວດທ້ອງ ວຽນຫົວ ຫົວໃຈເຕັ້ນຜິດຈັງຫວະ ຊັກ ແລະ ໝົດສະຕິ ຊາວເໜືອຊາວອີສານເຖິງໄມ່ຢູ່ໃນພື້ນທີ່ກໍໄມ່ຄວນປ່ອຍໃຫ້ເລື່ອງນີ້ງຽບ ເພາະສຸດທ້າຍມັນຈະກະທົບເຮົາຄັບ. ແລະທີ່ຜ່ານໄປກໍຄືຄລິບຂອງໝໍແບນເນາະ ທີ່ວ່າເພິ່ນໄດ້ລົງເນາະ, ເຮົາເອງກໍຕິດຕາມເພິ່ນຢູ່, ຫຼາຍທ່ານທີ່ວ່າຕິດຕາມໜ້າຈະເຫັນວ່າເພິ່ນມີຂໍ້ມູນທີ່ແໜ້ນ ແລະກໍໜ້າເຊື່ອຖືໄດ້ເນາະ ແລະເລື່ອງນີ້ກໍເຊັ່ນດຽວກັນເນາະ, ກໍຄືມີການເຜີຍແຜ່ອອກມາຕັ້ງນານເຕີບແລ້ວ, ແຕ່ວ່າຫຼາຍຄົນກໍອາດຈະເຫັນແດ່ບໍ່ເຫັນແດ່ເນາະ. ອັນນີ້ກໍຄືຢາກໃຫ້ທຸກຄົນຕະໜັກເຖິງຜົນກະທົບທີ່ວ່າມັນກຳລັງເກີດຂຶ້ນ, ຢ່າໄປເຊີຍຊາກັບເລື່ອງແບບນີ້ເນາະ, ເພາະວ່າມັນມີຜົນກະທົບກັບເລື່ອງຂອງການໃຊ້ຊີວິດ, ເລື່ອງຂອງສຸຂະພາບຕ່າງໆ. ຄືສານໜູນີ້ສ່ວນໃຫຍ່ມັນເກີດຈາກເໝືອງແຮ່ ຫຼືວ່າທຸລະກິດທີ່ວ່າຜິດກົດໝາຍໃນຕ່າງປະເທດ, ໂດຍສະເພາະໃນປະເທດມຽນມາ ທີ່ມີຄົນຕ່າງປະເທດເຂົ້າມາຂຸດແຮ່ ຫຼືວ່າມາເຮັດເໝືອງ ຫຼືວ່າມາຂຸດແຮ່ທາດຕ່າງໆເນາະ, ກໍເລີຍວ່າເຮັດໃຫ້ມີການປ່ອຍສານເຄມີທີ່ວ່າມັນປົນເປື້ອນລົງສູ່ແມ່ນ້ຳສາຂາ, ບໍ່ແມ່ນນ້ຳຂອງໂດຍຕົງ, ແຕ່ວ່າສຸດທ້າຍມັນກໍໄຫຼສູ່ແມ່ນ້ຳຂອງ ແລ້ວກໍມີຜົນກະທົບກັບປະເທດທີ່ຢູ່ລຸ່ມແມ່ນ້ຳຂອງເນາະ, ແຕ່ລະເມືອງ ແຕ່ລະແຂວງຕ່າງໆຂອງເຮົາກໍໄດ້ຮັບຜົນກະທົບເຊັ່ນດຽວກັນ, ແຕ່ວ່າຫຼາຍຫຼືໜ້ອຍກໍຂຶ້ນກັບຄວາມເຂັ້ມຂຸ້ນຂອງສານເຄມີເນາະ. ສ່ວນໃຫຍ່ນີ້ສານເຄມີຈະມາຈາກເໝືອງແຖບຊາຍແດນໃນປະເທດມຽນມາ ທີ່ມີແມ່ນ້ຳທີ່ວ່າໄຫຼລົງມາສູ່ແມ່ນ້ຳຂອງໂດຍຜ່ານປະເທດໄທ. ຄືເຂົາປ່ອຍເນາະ ນ້ຳເສຍນີ້ລົງສູ່ແມ່ນ້ຳສາຂາ, ບໍ່ແມ່ນນ້ຳຂອງໂດຍກົງ, ເຊິ່ງວ່າໄຫຼຜ່ານປະເທດໄທ, ກໍຄືມີແມ່ນ້ຳຊາຍ ແລ້ວກໍແມ່ນ້ຳກົກທີ່ມີຕົ້ນກຳເນີດໃນປະເທດມຽນມາ, ແລ້ວກໍມີການເຮັດເໝືອງແຮ່, ມີການລັກປ່ອຍສານເຄມີຕ່າງໆລົງສູ່ແມ່ນ້ຳ ໄຫຼຜ່ານປະເທດໄທ, ເຊິ່ງວ່າຜົນກະທົບແນ່ນອນກໍເກີດຂຶ້ນຕັ້ງແຕ່ປະເທດໄທຈົນລົງມາຮອດປະເທດລາວຂອງເຮົາ. ຕອນນີ້ທາງຝັ່ງໄທໄດ້ຮັບຜົນກະທົບເຕັມໆ ຫຼາຍຈັງຫວັດ, ບໍ່ວ່າຈະເປັນຊຽງໃໝ່, ບໍ່ວ່າຈະເປັນຊຽງລາຍຂອງປະເທດໄທ ທີ່ມີແມ່ນ້ຳຊາຍ ແລ້ວກໍແມ່ນ້ຳກົກໄຫຼຜ່ານ ໄດ້ຮັບຜົນກະທົບ, ເພາະວ່າປະຊາຊົນທີ່ວ່າຢູ່ລຽບຕາມແຄມຝັ່ງເນາະ ຕອນນີ້ກໍຖືວ່າໄດ້ໃຊ້ນ້ຳ ໄດ້ໃຊ້ຫຍັງຕ່າງໆຈາກແມ່ນ້ຳກົກ ແມ່ນ້ຳຊາຍ, ບໍ່ວ່າເລື່ອງຂອງການກະເສດ, ບໍ່ວ່າເລື່ອງຂອງການເຮັດທຸລະກິດ, ບໍ່ວ່າເລື່ອງຂອງການໃຊ້ໃນຊີວິດປະຈຳວັນເນາະ. ມາເບິ່ງຜົນກະທົບອັນດັບຕົ້ນໆທີ່ວ່າໄດ້ຮັບຜົນກະທົບແລ້ວເນາະ, ຕອນນີ້ກໍຄືຕູບແຄມນ້ຳ ຫຼືວ່າຕູບໜັງຊິວ ຫຼືວ່າຮ້ານອາຫານແຄມນ້ຳເນາະ, ກໍຄ້າຍໆກັບບ້ານເຮົາ ກໍຄືຕູບໜັງຊິວທີ່ວ່າໄປຜ່ອນຄາຍ ໄປແບບເອົາບັນຍາກາດຊິວໆແບບນີ້ ນັ່ງກິນຍາມຄ່ຳຍາມແລງແບບນີ້ເນາະ, ກໍຄືກັນ ຄ້າຍໆກັບແບບສົງການໃນບ້ານເຮົາເນາະ ທີ່ວ່າລົງຫຼິ້ນນ້ຳໄດ້ແບບນີ້, ເຂົາເຈົ້າໄດ້ຮັບຜົນກະທົບເຕັມໆ. ຕອນນີ້ທຸລະກິດມັນເຈັງເປັນແຖບໆ ເນື່ອງຈາກວ່າບໍ່ມີຜູ້ຄົນໄປຫຼິ້ນ, ເພາະວ່າຫຼາຍຄົນກໍເກງກົວເລື່ອງຂອງສານໜູເນາະ ຫຼືວ່າສານເຄມີຕ່າງໆທີ່ວ່າປົນເປື້ອນຢູ່ໃນນ້ຳ, ບໍ່ສາມາດທີ່ຈະລົງຫຼິ້ນນ້ຳ ເພາະວ່າມັນເປັນອັນຕະລາຍຕໍ່ຜິວໜັງ ແລະກໍສຸຂະພາບພາຍໃນເນາະ. ສະນັ້ນຈຶ່ງເຮັດໃຫ້ຫຼາຍຄົນຫຼີກລ່ຽງທີ່ຈະໄປທ່ຽວ ຈົນທຸລະກິດບໍ່ສາມາດທີ່ຈະຢູ່ໄດ້ ແລະກໍເຈັງໃນທີ່ສຸດ. ຕອນນີ້ການໃຊ້ນ້ຳຈາກແມ່ນ້ຳກົກ ແລະແມ່ນ້ຳຊາຍຂອງໄທເປັນໄປໄດ້ຢ່າງລະຫວາດລະແວງເນາະ, ເພາະວ່າປະຊາຊົນສອງຝັ່ງນີ້ເຂົາໃຊ້ນ້ຳຢູ່ແລ້ວເນາະ, ກໍຄືມີການປົນເປື້ອນສານເຄມີໃນລະດັບທີ່ມັນເປັນອັນຕະລາຍຕໍ່ກັບສິ່ງທີ່ມີຊີວິດ, ບໍ່ວ່າແຕ່ສັດ ສັດລ້ຽງ ຄົນກໍເປັນອັນຕະລາຍຄືກັນ. ເວລາເຮົາຫຼົງໄປນີ້ ຜິວໜັງກໍຈະມີການໄໝ້ ຫຼືວ່າເປັນພະຍາດແບບເປັນຕຸ່ມເປັນຕໍຫຍັງຂຶ້ນມາ ແລະກະສ້າງຜົນກະທົບໄປຮອດເລື່ອງຂອງການກະເສດ ແລະກະການລ້ຽງສັດນຳເນາະ ເພາະວ່າບາງທີສັດມັນກະກິນນ້ຳຈາກແມ່ນ້ຳ ແລະກະການກະເສດກະໃຊ້ນ້ຳໄປຫົດຜັກຫົດຕົ້ນໄມ້ຫົດຫຍັງຕ່າງໆ ສຸດທ້າຍກະເນາະ ມັນເກີດຜົນກະທົບ ອາດຈະເຮັດໃຫ້ຕົ້ນໄມ້ຕາຍ ຖ້າຕົ້ນໄມ້ບໍ່ຕາຍ ຫົດຜັກກະສຸດທ້າຍເຮົາມາກິນ ສານໜູກະຕົກທີ່ເຮົາເນາະ. ຈຸດທີ່ແມ່ນ້ຳກົກ ແລະແມ່ນ້ຳສາຍເນາະ ບັນຈົບເນາະ ບັນຈົບກັບແມ່ນ້ຳຂອງ ຫຼືວ່າມາປະຈວບກັບແມ່ນ້ຳຂອງເນາະ ຫຼາຍຄົນອາດຈະຍັງບໍ່ຮູ້ ກໍຄືແມ່ນ້ຳສາຍນີ້ມັນເຊື່ອມກັບແມ່ນ້ຳຂອງໃນຈຸດສາມຫຼ່ຽມທອງຄຳພໍດີ. ຈຸດທີ່ມັນແບ່ງເປັນສາມຫຼ່ຽມທອງຄຳ ກໍຄືແມ່ນ້ຳສາຍນີ້ບັນຈົບກັບແມ່ນ້ຳຂອງໃນແຂວງບໍ່ແກ້ວຂອງເຮົາເນາະ ກໍຖືວ່າເປັນຈຸດທີ່ສານເຄມີຈາກແມ່ນ້ຳສາຍໄຫຼລົງສູ່ແມ່ນ້ຳຂອງເນາະ ໃນແຂວງບໍ່ແກ້ວຂອງເຮົາ ໃນອຳເພີຊຽງແສນ ຈັງຫວັດຊຽງລາຍຂອງປະເທດໄທ ຕິດກັບແຂວງບໍ່ແກ້ວຂອງເຮົາ. ແລະຕໍ່ມາກໍຄືແມ່ນ້ຳກົກທີ່ມີການປົນເປື້ອນສານເຄມີເນາະ ຈະບັນຈົບກັບແມ່ນ້ຳຂອງຢູ່ໃນບ້ານສົມກົກ ອຳເພີດອຍຫຼວງ ຈັງຫວັດຊຽງລາຍ ປະເທດໄທ ຕິດກັບແຂວງບໍ່ແກ້ວເຊັ່ນດຽວກັນເນາະ. ອັນນີ້ກໍຖືວ່າເປັນຈຸດທີ່ເຮົາຈະໄດ້ຮັບສານເຄມີຈາກແມ່ນ້ຳສາຂາ ກໍຄືແມ່ນ້ຳກົກ ແລະກໍແມ່ນ້ຳສາຍທີ່ໄຫຼມາຈາກຝັ່ງມຽນມາ ຜ່ານປະເທດໄທ ບັນຈົບໃສ່ແມ່ນ້ຳຂອງໃນແຂວງບໍ່ແກ້ວຂອງລາວ. ສະນັ້ນ ຕັ້ງແຕ່ແຂວງບໍ່ແກ້ວ ແລະກໍທຸກແຂວງທີ່ວ່າຢູ່ລຸ່ມແຂວງບໍ່ແກ້ວທີ່ມີແມ່ນ້ຳຂອງໄຫຼຜ່ານ ຈະໄດ້ຮັບຜົນກະທົບຈາກສານໜູທັງໝົດເນາະ. ສະນັ້ນ ຕ້ອງໃຫ້ທຸກຄົນລະມັດລະວັງ ບໍ່ວ່າຈະເປັນແຂວງຫຼວງພະບາງ, ແຂວງໄຊຍະບູລີ, ແຂວງວຽງຈັນ, ນະຄອນຫຼວງວຽງຈັນ, ບໍລິຄຳໄຊ, ຄຳມ່ວນ, ສະຫວັນນະເຂດ, ສາລະວັນ ຈົນຮອດຈຳປາສັກພຸ້ນແຫຼະ ສີພັນດອນເນາະ ກໍຄືໄດ້ຮັບຜົນກະທົບເຕັມໆ. ແຕ່ວ່າມັນຈະເຂັ້ມຂຸ້ນ ຫຼືວ່າມັນຈະເຈືອຈາງສ່ຳໃດນັ້ນ ມັນກໍຂຶ້ນກັບປະລິມານນ້ຳ ເພາະວ່າແມ່ນ້ຳກົກ ແລະແມ່ນ້ຳສາຍນີ້ນະ ມັນບັນຈົບກັບແມ່ນ້ຳຂອງຢູ່ທາງຝັ່ງໄທ. ສະນັ້ນ ສານເຄມີສ່ວນໃຫຍ່ມັນກໍຈະໄຫຼໄປທາງຝັ່ງໄທ. ສະນັ້ນ ບໍ່ແປກໃຈວ່າເປັນຫຍັງປາທາງຝັ່ງໄທຈຶ່ງເກີດພະຍາດຫຼາຍກວ່າທາງຝັ່ງເຮົາ. ສະນັ້ນ ຈຶ່ງໃຫ້ທຸກຄົນລະມັດລະວັງ ແລະກໍມີສະຕິໃນການໃຊ້ນ້ຳຈາກແມ່ນ້ຳຂອງ ຫຼືວ່າການບໍລິໂພກສັດນ້ຳທີ່ມາຈາກແມ່ນ້ຳຂອງເນາະ ຕ້ອງລະມັດລະວັງໃຫ້ດີ. ເຖິງແມ່ນວ່າທາງເຮົາມັນຈະບໍ່ເຂັ້ມຂຸ້ນຫຼາຍ ຜົນກະທົບມັນບໍ່ຊັດເຈນຄືກັບຝັ່ງໄທ ແຕ່ກໍຢ່າປະໝາດເນາະ. ຫຼັງໆມານີ້ມີການພົບປາເນາະ ເປັນໂລກແປກໆເນາະ ປານ້ຳຂອງທີ່ວ່າເປັນໂລກແປກໆ ທີ່ວ່າບໍ່ເຄີຍເຫັນມາກ່ອນເນາະ ເຊິ່ງວ່າມີການແຊໃນໂລກໂຊຊຽວຄ່ອນຂ້າງທີ່ຈະຫຼາຍ ມີລັກສະນະເປັນຕຸ່ມເນື້ອ ຫຼືວ່າເປັນຕິ່ງເນື້ອ ແລ້ວກໍເປັນບາດແຜຄ້າຍກັບຕິດໂລກຜິວໜັງບາງຊະນິດເນາະ. ອັນນີ້ສຳລັບປາເນື້ອອ່ອນ ແລະຜູ້ຊ່ຽວຊານເນາະ ຜູ້ຊ່ຽວຊານສັນນິຖານວ່າເປັນຜົນກະທົບທີ່ເກີດຈາກສານໜູທີ່ມີການປົນເປື້ອນໃນແມ່ນ້ຳຂອງນັ້ນເອງ. ກໍຄືສານໜູນີ້ມີລັກສະນະກັດກ່ອນ ເປັນອັນຕະລາຍຕໍ່ກັບຜິວໜັງຂອງສິ່ງທີ່ມີຊີວິດ ລວມທັງຄົນເຮົານຳ. ອາການເບື້ອງຕົ້ນຂອງຄົນທີ່ວ່າໄດ້ຮັບສານໜູເຂົ້າໄປໃນຮ່າງກາຍ ຫຼືວ່າມີການສຳຜັດກັບສານໜູ ແນ່ນອນກໍຈະມີອາການປວດທ້ອງສຽບພັນ ກໍຄືອາດຈະມີການຈຸກສຽບ ເນື່ອງຈາກວ່າມັນເປັນກົດເນາະ ໃນການກັດກ່ອນ ແລະຕໍ່ມາກໍຄືກ້າມເນື້ອອ່ອນແຮງ ຫຼືວ່າມຶນຊາຕາມກ້າມຊີ້ນ ກ້າມຊີ້ນ ບໍ່ໄດ້ຊິມີກ້າມຊີ້ນ ກໍຈະມີອາການມຶນຊາຫຼັງຈາກທີ່ວ່າໄດ້ຮັບສານໜູເຂົ້າໄປ ແລະກໍມີການຄື້ນໄສ້ ປວດຮາກ ແລະກໍມີອາການທ້ອງເສຍ ຫຼືວ່າເຈັບທ້ອງຖ່າຍຢ່າງຮຸນແຮງ ຄ້າຍໆກັບຄົນຖອກທ້ອງ ຈະເຮັດໃຫ້ເກີດອາການເສຍນ້ຳ ແລະກໍມີໂອກາດເສຍຊີວິດໄດ້. ຕໍ່ມາກໍຈະມີການມຶນຊາຕາມມືຕາມຕີນເນາະ ມືຊານີ້ກຳແລ້ວກໍບໍ່ຮູ້ສຶກຫຍັງວ່າຊີ້ນະ ເປັນມຶນໆຊາໆ ແລ້ວກໍເກີດມີຮອຍຈ້ຳຕາມຮອຍ ຕາມຕົນໂຕເປັນຈຸດໆ ຄ້າຍໆກັບຖືກກັດຈາກສານເຄມີເນາະ ເນື່ອງຈາກວ່າຫຼອດເລືອດນີ້ຖືກທຳລາຍເນາະ ມັນເສຍຫາຍເນາະ. ຫາກວ່າເຮົາກິນນ້ຳ ຫຼືວ່າກິນປາທີ່ມີການປົນເປື້ອນຈາກສານໜູໃນປະລິມານຫຼາຍເນາະ ເຖິງຂັ້ນເສຍຊີວິດໄດ້ທັນທີ. ສະນັ້ນຄວນຫຼີກລ່ຽງ ຫຼືບໍ່ກະຕ້ອງໄດ້ເລືອກກິນເນາະ ຕ້ອງໄດ້ເລືອກປາໃຫ້ດີໆ. ຖ້າວ່າປາມີບາດມີແຜ ຫຼືວ່າຫຍັງຕ່າງໆ ຄວນຫຼີກລ່ຽງ ເພາະວ່ານັ້ນຄືປາທີ່ໄດ້ຮັບສານໜູເນາະ. ສະນັ້ນຈຶ່ງມີສະຕິໃນການໃຊ້ນ້ຳຈາກແມ່ນ້ຳຂອງ ແລະກໍບໍລິໂພກປາຈາກແມ່ນ້ຳຂອງເຊັ່ນດຽວກັນເນາະ. ຍິ່ງການບໍລິໂພກປານ້ຳຂອງແບບດິບໆ ຄືບ້ານເຮົານີ້ ກ້ອຍບໍ່ ລາບ ລາບດິບ ລາບໜຽວ ຫຍັງຕ່າງໆ ແບບນີ້ ຈຶ່ງເຮັດໃຫ້ເຮົາໄດ້ຮັບສານໜູເຕັມໆເນາະ. ຄືມັນບໍ່ສະເພາະແຕ່ວ່າສານໜູ ມັນມີພະຍາດອື່ນໆ ພະຍາດໃບໄມ້ໃນຕັບ ຫຼືວ່າສານຕັບຫຍັງຕ່າງໆ ທີ່ມາຈາກປາດິບເນາະ. ເພາະວ່າປານ້ຳຂອງນີ້ເປັນປານ້ຳເປື້ອນເນາະ ມັນບໍ່ໄດ້ນ້ຳສະອາດ. ຫຼາຍຄົນທີ່ສ້າງຄ່ານິຍົມວ່າປານ້ຳຂອງເປັນປາແຊບນີ້ ໃຫ້ຄິດໃໝ່ ເພາະວ່າປານ້ຳຂອງນີ້ເປັນປາທີ່ເປື້ອນ ເພາະວ່ານ້ຳມັນມາຈາກຫຼາຍປະເທດພຸ້ນແຫຼະ ຕັ້ງແຕ່ປະເທດຈີນ ຕັ້ງແຕ່ຕິເບດ ປະເທດຈີນເນາະ ກໍມີການປ່ອຍນ້ຳເສຍລົງສູ່ແມ່ນ້ຳຂອງຕະຫຼອດ ໂດຍສະເພາະນ້ຳເສຍຈາກຕົວເມືອງ ຫຼືວ່ານ້ຳເສຍຈາກໂຮງງານອຸດສາຫະກຳຕ່າງໆ ລ້ວນແລ້ວແຕ່ເປັນສານປົນເປື້ອນ. ມັນບໍ່ແມ່ນເປື້ອນວ່ານ້ຳເປື້ອນຊື່ໆ ແຕ່ມັນປົນສານເຄມີມານຳ. ສະນັ້ນຈຶ່ງເຮັດໃຫ້ເປັນອັນຕະລາຍ ເພາະວ່າໂຮງງານອຸດສາຫະກຳຕັ້ງແຕ່ປະເທດຈີນ ປະເທດໄທ ມຽນມາ ຫຍັງຕ່າງໆລົງມາເນາະ ມັນສະສົມມາເລື້ອຍໆ ຄືທາງກຳປູເຈຍແຮ່ງເປື້ອນ ເພາະວ່າລາວ ຂໍອະໄພ ລາວເຮົາກໍປ່ອຍ ຂໍອະໄພ ລາວເຮົາກໍປ່ອຍນ້ຳເສຍລົງສູ່ແມ່ນ້ຳຂອງເຊັ່ນດຽວກັນ ຄືບຶງທາດຫຼວງຂອງເຮົານີ້ ສຸດທ້າຍກໍລົງໄປສູ່ແມ່ນ້ຳຂອງ. ສະນັ້ນຈຶ່ງເຮັດໃຫ້ນ້ຳໃນຕົວເມືອງທັງໝົດນີ້ມັນໄຫຼສູ່ແມ່ນ້ຳຂອງ ຈຶ່ງເຮັດໃຫ້ແມ່ນ້ຳຂອງນີ້ມັນປົນເປື້ອນ. ຍິ່ງຢູ່ໃຕ້ປານໃດແຮ່ງເປື້ອນ ເພາະວ່າມີຫຼາຍປະເທດທີ່ປ່ອຍນ້ຳເສຍລົງສູ່ແມ່ນ້ຳຂອງເນາະ. ຄືສ່ວນໃຫຍ່ນີ້ຈາກຕົວເມືອງບໍ່ຄ່ອຍມີການບຳບັດ ຄືນ້ຳເສຍຈາກຕົວເມືອງມັນບໍ່ແມ່ນວ່ານ້ຳເສຍຈາກຄົວເຮືອນຢ່າງດຽວ ມັນຄືນ້ຳເສຍຈາກໂຮງງານອຸດສາຫະກຳທີ່ມີການປົນເປື້ອນສານເຄມີຢູ່ແລ້ວ. ສະນັ້ນຈຶ່ງເຮັດໃຫ້ແມ່ນ້ຳຂອງນີ້ເປັນແມ່ນ້ຳທີ່ເປື້ອນ. ສະນັ້ນປາແມ່ນ້ຳຂອງບໍ່ແມ່ນປາທີ່ແຊບຢ່າງດຽວ ມັນອັນຕະລາຍພ້ອມເນາະ. ຄືກິນປານ້ຳຂອງດິບນີ້ຍິ່ງມີຄວາມອັນຕະລາຍສູງເນາະ. ຊ່ວງນີ້ເນາະ ປານ້ຳຂອງນີ້ມີຫຼາຍຈິງ ລາຄາຖືກລົງຈິງ ແຕ່ຕ້ອງລະມັດລະວັງ ເລືອກຊື້ເລືອກກິນ. ຄືວ່າແຕ່ມັນຖືກເນາະ ສະອອນ ຊື້ມາບັກຫຼາຍໆ ກິນບັກຫຼາຍໆ ບາງທີໄດ້ຮັບສານໜູເຂົ້າບາດດຽວນີ້ອັນຕະລາຍເນາະ. ຍິ່ງຄົນທີ່ອາໄສຢູ່ໃນໃກ້ແມ່ນ້ຳຂອງເນາະ ຍິ່ງເພີ່ມຄວາມລະມັດລະວັງ ບໍ່ວ່າການໃຊ້ນ້ຳໃນຄົວເຮືອນ ໃຊ້ອາບ ໃຊ້ຊັກເຄື່ອງ ແລະກະອື່ນໆເນາະ. ຄົນທີ່ວ່າຢູ່ແຄມຂອງກໍຈະຮູ້ກັນດີ ບາງທີເອົາໂປ້ມໄປຈຸ່ມລົງກັບປ້ຳນ້ຳຂຶ້ນມາໃຊ້ໃນຄົວເຮືອນ ລ້າງຜັກລ້າງຫຍ້າ ແລະກະຊັກເຄື່ອງຊັກຂອງ. ຊ່ວງທີ່ວ່ານ້ຳມັນໃສເນາະ ຊ່ວງມັນຂຸ່ນ ເຂົາເຈົ້າກໍບໍ່ຄ່ອຍໃຊ້ປານໃດເນາະ. ໃຊ້ນ້ຳເຂົ້າໃນການກະເສດ ຄືການຫົດຜັກ ຫຼືວ່າການລ້ຽງສັດ ເອົາສັດໄປກິນນ້ຳໃນແມ່ນ້ຳຂອງ ຫຼືວ່າການແບບເອົາມາຫົດສວນຫົດຕົ້ນໄມ້ຈັ່ງຊີ້ນະເນາະ ອັນນີ້ກໍເປັນອັນຕະລາຍເນາະ. ໃຊ້ນ້ຳໃນການລ້ຽງສັດກໍເຊັ່ນກັນເນາະ ເອົາສັດລົງອາບນ້ຳ ຫຼືວ່າເອົາສັດລົງແບບມາກິນນ້ຳຢູ່ແມ່ນ້ຳຂອງ ອັນນີ້ກໍອັນຕະລາຍເນາະ. ທາງທີ່ດີຄວນມີໜ່ວຍງານທີ່ກ່ຽວຂ້ອງເຂົ້າມາກວດວັດແທກຄ່າຂອງນ້ຳເລື້ອຍໆ ວ່າຢູ່ໃນເກນທີ່ປອດໄພຫຼືບໍ່ ແລະກະເປີດເຜີຍຂໍ້ມູນໃຫ້ກັບປະຊາຊົນໄດ້ຮັບຊາບເນາະ. ໂຕນີ້ກໍຈະໄດ້ເກີດການລະມັດລະວັງໂຕຫຼາຍຂຶ້ນ. ຊ່ວງໃດທີ່ວ່ານ້ຳມັນມີການປົນເປື້ອນຫຼາຍ ກໍຈະງົດໃນການໃຊ້ເນາະ. ຊ່ວງໃດທີ່ວ່ານ້ຳມັນສະອາດແດ່ ກໍຈະສາມາດໃຊ້ໄດ້. ຊ່ວງຍາມຝົນນີ້ ທີ່ຈິງນ້ຳມັນກໍໜ້າຈະສະອາດຢູ່ ເນື່ອງຈາກວ່ານ້ຳມັນໄຫຼໄວ ແລະກະໄຫຼແຮງ ແຕ່ວ່າເນາະ ມັນກະຂຸ່ນເນາະ ນ້ຳໃນຍາມຝົນນີ້ມັນຂຸ່ນ ບໍ່ສາມາດທີ່ຈະໃຊ້ໄດ້ຢູ່ແລ້ວເນາະ. ສະນັ້ນຈຶ່ງເຮັດໃຫ້ຄົນບໍ່ຄ່ອຍໃຊ້ຫຼາຍປານໃດດອກ ໃນຊ່ວງຍາມຝົນນີ້ ເພາະວ່ານ້ຳມັນແດງ ນ້ຳມັນຂຸ່ນເນາະ. ເວລາມາຫົດຜັກກໍຜັກຕາຍ ເວລາງົວຄວາຍກິນກໍເປັນອັນຕະລາຍເນາະ. ສະນັ້ນຫຼາຍຄົນກໍຈະງົດໃຊ້ໃນຊ່ວງຍາມຝົນເນາະ ແຕ່ວ່າສ່ວນໃຫຍ່ຈະໃຊ້ໃນຊ່ວງຍາມແລ້ງ. ຍາມແລ້ງນີ້ເປັນອັນຕະລາຍ ເພາະວ່ານ້ຳມັນນິ່ງ ນ້ຳມັນບໍ່ຄ່ອຍໄຫຼປານໃດ ຈຶ່ງເຮັດໃຫ້ສານເຄມີຕ່າງໆນີ້ມັນຄ່ອນຂ້າງທີ່ຈະເຂັ້ມຂຸ້ນຫຼາຍກວ່າໃນຊ່ວງຂອງລະດູຝົນເນາະ ເພາະວ່າລະດູຝົນນີ້ນ້ຳມັນໄຫຼໄວເນາະ. ອັນນີ້ກໍຝາກເຕືອນກັນໄວ້ເນາະ ແຕ່ວ່າເຮົາກໍຍັງໃຊ້ໄດ້ຄືເກົ່າຫັ້ນແຫຼະ ແຕ່ວ່າຕ້ອງໄດ້ລະມັດລະວັງຫຼາຍຂຶ້ນ ເພາະວ່າບ້ານເຮົານີ້ມັນກໍອາດຈະບໍ່ໄດ້ເຂັ້ມຂຸ້ນຄືກັບທາງຝັ່ງໄທ ເພາະວ່ານ້ຳສ່ວນໃຫຍ່ເຮົາສັງເກດເບິ່ງມັນຈະໄຫຼໄປທາງຝັ່ງໄທ ເພາະວ່າທາງຝັ່ງໄທ ຂໍອະໄພ ທາງຝັ່ງໄທນີ້ມັນຈະຕ່ຳກວ່າບ້ານເຮົາ ນ້ຳມັນຈຶ່ງມັກໄຫຼໄປທາງນັ້ນເນາະ. ອັນນີ້ກໍຄືຄວາມເປັນຫ່ວງເປັນໃຍຈາກລາຍການຂອງເຮົາ ເອົາມາເຕືອນກັນເນາະ. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່າເຮົານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ແລະກໍຂໍຝາກເນາະ ສຳລັບທ່ານໃດທີ່ວ່າມີພຶດຕິກຳສ່ຽງເລື່ອງຂອງການກິນດິບກິນແດງ ລາບກ້ອຍ ຊອຍຈຸ ເລືອດແປ້ງ ຄືເຮົາວ່າເນາະ ເກີ່ນມາທຸກ EP ເລີຍ ເພາະວ່າເລື່ອງຂອງການກິນດິບເນາະ ກໍຄືເປັນພະຍາດເລື່ອງຂອງຕັບຢູ່ແລ້ວ ພະຍາດໄປໄໝ້ໃນຕັບ ສານຕັບ ຫຼືວ່າໄວຣັສຕັບຊະນິດຕ່າງໆເນາະ. ການດື່ມເຫຼົ້າດື່ມເບຍແນ່ນອນກໍເປັນພະຍາດຕັບແຂງເນາະ ຍິ່ງກິນຫຼາຍເນາະ ຍິ່ງກິນເຫຼົ້າທີ່ມີຄວາມເຄັມຫຼາຍ ຍິ່ງເປັນພະຍາດຕັບແຂງໄດ້ໄວ ເນື່ອງຈາກວ່າເຊວຕັບມັນຖືກທຳລາຍ ສຸດທ້າຍເຊວຕັບຕາຍ ກາຍເປັນກະດັນ ທີ່ເຮົາເອີ້ນກັນວ່າພະຍາດຕັບແຂງ. ນັ້ນແຫຼະເນາະ ຄືສາເຫດຂອງການກິນເຫຼົ້າກິນເບຍເນາະ ທຳລາຍຕັບຕົວເອງ. ສະນັ້ນຢ່າປ່ອຍໃຫ້ເຮົາເປັນພະຍາດຕັບເນາະ ກໍຄືປົກປ້ອງຕັບໄວ້ກ່ອນ ດ້ວຍຜະລິດຕະພັນ ດີພລັສ ຂອງເຮົາ. ໂຕນີ້ແກ້ອາການເມົາຄ້າງໄດ້ດີເນາະ ສຳລັບສາຍດື່ມທັງຫຼາຍເນາະ ດື່ມຕອນເຊົ້າ ຕື່ນເຊົ້າມາເມົາຄ້າງ ຖ້າກິນໂຕນີ້ໃສ່ ສາມາດທີ່ຈະໄປເຮັດວຽກໄດ້ປົກກະຕິເນາະ. ແລະກະຂໍຝາກສຳລັບຄົນລາວໃນປັດຈຸບັນ ເງິນກີບຍັງອ່ອນຄ່າ ຢາກໃຫ້ທຸກຄົນຊ່ວຍພະຍຸງຄ່າເງິນກີບໃຫ້ກັບມາແຂງຄ່າດັ່ງເດີມ ແລະກະຢ່າລືມສົ່ງເສີມສິນຄ້າທີ່ເປັນຂອງຄົນລາວ ທີ່ຜະລິດພາຍໃນລາວ ເພື່ອຫຼຸດຜ່ອນການນຳເຂົ້າສິນຄ້າທີ່ບໍ່ຈຳເປັນຈາກຕ່າງປະເທດ. ແລະສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຖ້າຄິດວ່າລາຍການຂອງເຮົາມີສາລະ ຫຼືວ່າມີປະໂຫຍດ ຢາກສົ່ງເສີມ ຢາກຊັບພອດ ຢາກຈະໃຫ້ກຳລັງໃຈທີມງານຂອງພວກເຮົາ ກໍຢ່າລືມກົດຕິດຕາມຊ່ອງ ເພາະວ່າການກົດຕິດຕາມຊ່ອງຖືເປັນຊ່ອງທາງດຽວແທ້ໆ ທີ່ຈະເຮັດໃຫ້ທີມງານຂອງເຮົາມີລາຍໄດ້ ແລະກໍມີກຳລັງໃຈໃນການຜະລິດຄອນເທັນດີໆແບບນີ້ໃຫ້ທ່ານໄດ້ຊົມເລື້ອຍໆ. ຢ່າລືມໃຫ້ກຳລັງໃຈທີມງານຂອງພວກເຮົາໂດຍການກົດຕິດຕາມຊ່ອງ. ຂໍຂອບໃຈ. ສົນໃຈໂຄສະນາປະຊາສຳພັນທຸລະກິດ ແລະ ຜະລິດຕະພັນຂອງທ່ານ ຜ່ານລາຍການຂອງເຮົາ, ສົນໃຈຕິດຕໍ່ຕາມຂໍ້ມູນທີ່ຂຶ້ນໜ້າຈໍໃນປັດຈຸບັນໄດ້ເລີຍ. Subscribe for more video.